Tappurī dvattiṃsa dvādasa sahassakī. Tiṃsattarasahassāni namāmi sirasāmahaṃ. Appakavaḷukakiṅṅanantaṃ nibbuttajinā tisaddhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Sambuddhe dvattiṃsa dvādasasahasakī. Tiṃsasattasahassāni namāmi sirasāmahaṃ. Appakavaḷukakiṅṅanantaṃ nibbuttajinā tisaddhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. အဋ္ဌဝီသံ သုံးပါးဘဝ သုံးလောကတွင် ဉာဏရောင်ဖိတ်အောင် ဘိစိန်နှင့် နှစ်ကျိပ်ရှိစုကုန်သော သမ္ဗုဒ္ဓေစ တစောင် ပမ ဉာဏ်ရောင်ဝါဖြင့် သစ္စာပွင့်လင်း တရားမင်းတို့ကို၎င်း၊ dvādasiṃsasahassake နိဗ္ဗာန်ကိန်းအောင် ဆက်မွေလျောင်းသည် 12,000 ကုန်သော သမ္ဗုဒ္ဓေစ လရောင် ပမ ဉာဏ်ရောင်ဝါဖြင့် သစ္စာလင်းပြောင် မြတ်ဘုန်းကောင်းတို့ကို၎င်း၊ tiṃsasattasahassāni သောင်းထိုင်စကြဝဠာ ခုံရောင်ရှိန် 5 သိန်းကုန်သော သမ္ဗုဒ္ဓေစ နေရောင် ပမ ဉာဏ်ရောင်ဝါဖြင့် သစ္စာလင်းထိန် မြတ်မုနိန်တို့ကို၎င်း၊ ahaṃ အကျွန်ုပ်သည် sirasā ဦးခေါင်း ရတနာမြတ်အင်္ဂါဖြင့် namāmi ရိုသေညွတ်ကြိုး လက်ဆောင်မိုး၍ ရှိခိုးပါ၏။ Gaṅgāgaṅgāya ဂင်္ဂါမြစ်အတွင်း၌ vālukā ရှိကြကုန်သော သဲတို့သည် appakā နည်းကြကုန်သေး၏။ Nibbutā ဘုံစပ်သိမ်း၍ ငြိမ်းတော်မူကြကုန်ပြီးသော jinā နှောင့်ယှက်ဖန်လာ မာန်ငါးဖြာကို အရိယာမဂ်ဘုံရောင်စပ်ဖြင့် ချိုးဖျက်လွယ်ကူအောင်တော်မူသော ဘုရားရှင်ပေါင်းတို့ကား anantā သင်္ချာဂဏန်းရေတွက်မှန်းလည်း ဆုံးခန်းတိုင်မြောက် မရောက်နိုင်ကြကုန်။ Te jine စ ထိုဘုရားရှင်တို့ကို၎င်း၊ tiṃsa ထို 512,000 နှစ်ကျိပ်ရှိစုကုန်သော ဘုရားရှင်၊ မရေမတွက်နိုင်သော ဘုရားရှင်တို့၏ dhammañca တရားတော်မြတ်ကို၎င်း၊ saṅghañca တပည့်သားသံဃာတော်မြတ်ကို၎င်း၊ ahaṃ ကျွန်ုပ်သည် ādarena အာဒရံ ရိုသေစွာ namāmi ရှိခိုးပါ၏။ Namakārānubhāvena ဤသို့ရှိခိုးပူဇော် ဖူးမြော်မှန်းလျော ကတော်ရသော ပဏာမကုသိုလ်စေတနာကြောင့် sabbe ခပ်သိမ်းကုန်သော upaddave ဘေးရန်တို့ကို hitvā ပယ်ဖြောင့်၍ anekā antarāyāpi တစ်ပါးမက များလှသွယ်သွယ် အန္တရာယ်တို့သည်လည်း asesato အကြွင်းအကျန်မရှိသောအားဖြင့် vinassantu ပျောက်ပျက်ပါစေကုန်သတည်း။ Buddha anunna mariyā dutiṅkhaye, Buddha anunna duhala ditiṅkhaye, Buddha ariyake pakulakkhā kappake, vandāmi te siranirakame ahaṃ. Dutiṅkhaye ဘုရားအဖြစ် ပါရမီပုည ဖြည့်ခဲ့ရသော ခုနှစ်သင်္ချေတွင်၌ anunna mariyā Brahmā devā ဘုရားစလျက် ရေတွက်ကိန်း 125,000 ကုန်သော Buddha သုလုသခင် ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Ditiṅkhaye နှုတ်တော်မြတ်က ပါရမီယုတ်မြတ်ဖြည့်ခဲ့အပ်သော ကိုးသင်္ချေအတွင်း၌ anunna duhala ဂေါတမလျက် စသည်လျက် ဆင်ရေတွက်သော 382,000 ကုန်သော Buddha သစ္စာသိမြင်ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Khiyye ပါရမီစထွေဖြည့်ခဲ့ပေသော လေးဖြာမြေရင့်သင်္ချေတွင်၌ ariyā တကျိပ်နှစ်စုကုန်သော Buddha ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Lakkha kappakè ကမ္ဘာတသိန်းတွင်၌ bhikkhu ပတုမူရဘုရားမှာ ဂေါတမတိုင် ရေတွက်ခဲ့သော တကျိပ်ခြောက်စုကုန်သော ဗုဒ္ဓဘုရားရှင်တို့သည် ubbhasantu ပွင့်တော်မူကြကုန်ပြီ။ Tesirāni rakkhamhi 512000 နှစ်ကျိပ်ရှစ်စုကုန်သော မြတ်စွာဘုရားတို့ကို ahaṃ တပည့်တော်သည် ādaraṃ ရိုသေစွာ vandāmi ရိုသေပန်စွာ ရှိခိုးပါ၏ဘုရား။ Sambuddhe aṭṭhavīsañca sabbadeshaṃ sabbaguṇaṃ sabbasukhaṃ labhatu me savisāya sahisāya. Sabbabuddhamahādeshaṃ sabbaññutañāṇavaraṃ sabbasattru sabbabhayā vinassantu asesato. Sabbadesaṃ ဘုန်းတန်ခိုးအာနုဘော်နှင့် ပြည့်စုံတော်မူသော sabbaguṇaṃ ဂုဏ်တော်ပေါင်းနှင့် ပြည့်စုံတော်မူသော aṭṭhavīsaṃ နှစ်ကျိပ်ရှစ်စုကုန်သော sambuddhe လေးသစ္စာမှန်ဉာဏ်ရောက်လျှင် ဖိတ်ထွတ်ထိတ်တင်ပေါ် သိမြင်တော်မူသော ဘုရားရှင်ကိုယ်တော်မြတ်ကြီးတို့၏ ānubhāvena အာနုဘော်ကြောင့် me မမ ဘုရားတပည့်တော်အား sabbasukhaṃ ချမ်းသာမှုအလုံးစုံကို labhatu မုတ်ချမသွေ ရရှိပါစေသတည်း။ Sabbaññutañāṇavaraṃ သိစရာအမှန် တစမကျန် သိမြင်တော်မူ၏ထသော mahātejaṃ ကြီးကျယ်သောတန်ခိုးဂုဏ်နှင့် ပြည့်စုံတော်မူသော pañcapaññā ဘဒ္ဒကမ္ဘာ၌ ပွင့်တော်မူမည့် ငါးဆူသောဘုရားရှင်တို့၏ ānubhāvena တန်ခိုးရှိသော အာနုဘော်အားဖြင့် sabbasattru ခပ်သိမ်းသောရန်အပေါင်းတို့ကို ခပ်သိမ်းသောရန်အပေါင်းတို့သည် sabbabhayā လုံးစုံသောဘေးပေါင်းတို့သည် asesato ခြွင်းကျန်တစိမရှိသောအားဖြင့် vinassantu ကင်းစင်လွတ်မြောက်ပါစေသတည်း။ Sambuddhe aṭṭhavīsañca dvādasañca ime buddhā ekatthiṃsa sabbe buddhā duṭṭhiṃsa mahābuddhā tiṃsavīsā buddhā santi diṭṭhiṃsa buddhabhāvena ete buddhe buddhaguṇe namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Aṭṭhavīsaṃ နှစ်ကျိပ်ရှစ်စုကုန်သော sambuddhe လေးသစ္စာမှန် ဉာဏ်ရောက်လျှင် ဖိတ်ထွတ်ထိတ်တင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvāvīsaṃ နှစ်ကျိပ်ရှစ်စုကုန်သော ime buddhā မြတ်စွာဘုရားကိုယ်တော်မြတ်ကြီးသည်လည်းကောင်း၊ sabbe လုံးစုံကုန်သော ekatthiṃsa buddhā သုံးကျိပ်တစ်စုကုန်သော မြတ်စွာဘုရားတို့သည်လည်းကောင်း၊ duṭṭhiṃsa သုံးကျိပ်နှစ်စုကုန်သော mahābuddhā မြတ်စွာဘုရားတို့သည်လည်းကောင်း၊ tiṃsavīsā နှစ်ကျိပ်ရှစ်စုကုန်သော tiṃsavīsā aṭṭhavīsā နှစ်ကျိပ်ရှစ်စုကုန်သော buddhā မြတ်စွာဘုရားကိုယ်တော်မြတ်ကြီးတို့သည်လည်းကောင်း၊ diṭṭhiṃsa buddhabhāvanā 33 ဖြာသော ဗုဒ္ဓဘာဝနာတို့သည်လည်းကောင်း၊ santi သုံးပုံသူ အကျိုးများကို ထင်ရှားမသွေ ရှိတော်မူကြလေကုန်၏။ Ete buddhā ထိုမြတ်စွာဘုရားတို့သည်လည်းကောင်း၊ ete buddhaguṇe ထိုမြတ်စွာဘုရား၏ဂုဏ်ကျေးဇူးတို့သည်လည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးနှိမ့်မှန်လျော်ကန်တော့ပါ၏ရှင်ဘုရား။ Ete buddhā ထိုမြတ်စွာဘုရားရှင်တို့ကိုလည်းကောင်း၊ ete buddhaguṇe ထိုမြတ်စွာဘုရား၏ဂုဏ်ကျေးဇူးတော်တို့ကိုလည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးနှိမ့်မှန်လျော်ကန်တော့ပါ၏ရှင်ဘုရား။ Tesaṃ ထိုမြတ်စွာဘုရားရှင်ကိုယ်တော်မြတ်ကြီးတို့၏ dhammañca မဂ်ဖိုလ်လေးတန် နိဗ္ဗာန်ပရိယာယ်တည်းဟူသော 10 ပါးသောတရားတော်မြတ်သည်လည်းကောင်း၊ saṅghañca သံဃာတော်ရှင်မြတ်တို့သည်လည်းကောင်း၊ dhammañca မဂ်ဖိုလ်လေးတန် နိဗ္ဗာန်ပရိယာယ်တည်းဟူသော 10 ပါးသောတရားတော်မြတ်ကိုလည်းကောင်း၊ saṅghañca သံဃာတော်မြတ် သံဃာတော်ရှင်မြတ်ကိုလည်းကောင်း၊ ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနှိမ့်မှန်လျော် ရှိခိုးကန်တော့ပါ၏အရှင်ဘုရား။ Namakārānubhāvena ရှိခိုးကန်တော့ရသော ပဏာမကုသိုလ်ကံစေတနာတို့ကြောင့် sabbe လုံးစုံကုန်သော upaddave ဥပဒ္ဒဝတရားတို့ကို hitvā ပယ်ဖြောက်၍ anekā antarāyāpi များပြားလှသော အန္တရာယ်အပေါင်းတို့သည်လည်း asesato ခြွင်းကျန်တစိမရှိသောအားဖြင့် vinassantu ကင်းစင်လွင့်ပျောက်ပါစေသတည်း။ Sambuddhe aṭṭhavīsañca dvādasañca sahassake pañcasatasahassāni gaṅgāyaṃ suṇṇavāluke Parājitvā mahābhongi namāmi tiracchānamahaṃ. Tisaṅkhānamissāsaṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. အထဝီသော နှစ်ကျိပ်ရှိကုန်သော သမ္ဗုဒ္ဓစ္စ လေးသစ္စာမှ ဉာဏ်ရောင်လျှံဖိတ် ထွတ်ထိပ်ထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvādasassa sahassake နိဗ္ဗာန်ကိန်းအောင် ဆက်မွေလျောင်းသည့် 12000 ကုန်သော သမ္ဗုဒ္ဓစ္စ လာရောင်ဗြဟ္မာ ဉာဏ်ရောင်ဝါဖြင့် သစ္စာလင်းပြောင်း မြတ်ဘုန်းကောင်းတို့ကို၎င်း၊ pañcasatasahassāni သောင်းတိုက်စကြဝဠာ ကုံဝါရောင်ရှောင်ဖိတ် ကုံဝါရောင်ရှိန် 5 သိန်းကုန်သော သမ္ဗုဒ္ဓစ္စ နေရောင်ဗြဟ္မာ ဉာဏ်ရောင်ဝါဖြင့် သစ္စာလင်းပြောင်း မြတ်မုနိန်တို့ကို၎င်း၊ gaṅgāyaṃ ဂင်္ဂါမြစ်လင်း မြစ်အတွင်း၌ soṇa ဝါလူကေ သဲလုံးတို့ကို parājitvā ရှုံးစေပြီး၍ bahu ဘုံလေး mahā ဘုံလေး ဂင်္ဂါမြစ်ထဲ ငွေသောင်သဲတို့၌ လွန်ကဲများစွာ ပွင့်တော်မူကြကုန်ပြီးသော သမ္ဗုဒ္ဓစ္စ မြတ်စွာဘုရားတို့ကို၎င်း ahaṃ ဘုရားတပည့်တော်သည် sirasā ဦးခေါင်း ရတနာမြတ်အင်္ဂါဖြင့် namāmi ရိုသေမြတ်နိုး ရှိခိုးကန်တော်ပါ၏ အရှင်ဘုရား။ Tesaṃ ဂင်္ဂါဝါလူသဲစုမက ပွင့်တော်မူကြကုန်ပြီးသော မြတ်စွာဘုရားတို့၏ dhammissa မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်သည်၎င်း၊ dhammissa မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်ကို၎င်း၊ saṅghassa ပရိယတ္တိတာဝန်၊ ပฏิပတ်တိတာဝန်တို့ကို အားသွန်ကြိုးပမ်းထမ်းဆောင်တော်မူကြကုန်သော သမုဒိနွယ်ဖွား ထေးသံဃာများကို၎င်း၊ ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနိမ့်မှန်လျော် ရှိခိုးကန်တော်ပါ၏ အရှင်ဘုရား။ Namakārānubhāvena ရှိခိုးကန်တော်ရသော ပဏာမကုသိုလ်ကံစေတနာတို့ကြောင့် sabbe အလုံးစုံကုန်သော upaddave ဥပဒြဝေါတရားတို့ကို hitvā ပယ်ဖြောက်၍ anekā antarāyāpi များပြားလှသော အန္တရာယ်ပေါင်းတို့သည်လည်း asesato ခြွင်းချက်တစိမရှိသောအားဖြင့် vinassantu ကင်းစင်လွင့်ပျောက်ကြပါစေကုန်သတည်း။ Sambuddhe aṭṭhavīsati mama kesati purato, pañca buddhā mahātejā mama sīse nisīdati. Dibbatītā maṃ rakkhantu hotu me jayamaṅgalakaṃ. Sabbepi me namāmi guṇe appaṭisambuddhe. Ariyānañca sabbesaṃ sāvakānañca sabbaso. Aṭṭhavīsa နှစ်ကျိပ်ရှိစုကုန်သော သမ္ဗုဒ္ဓဿ လေးသစ္စာမှန် ရွှေညသခင် မြတ်စွာဘုရားရှင်တို့သည် mama ဘုရားတပည့်တော်သည် purato ရှေ့၌ gacchati ကြွရောက်ရွှင်ပြုံး သီတင်းသုံးတော်မူပါစေသတည်း။ Mahātejo ကြီးကျယ်မြင့်မြတ်သော တန်ခိုးရှိတော်မူကြပါကုန်သော pañca buddhā သံဃုပ္ပမယ ငါးစုသော ဘုရားရှင်ကိုယ်တော်မြတ်ကြီးတို့သည် mama တပည့်တော်၏ sīse အမျက်ထိတ်တင် ဦးခေါင်းပြင်၌ nisīdati မြကြည်ရွှင်ပြုံး သီတင်းသုံးတော်မူပါပေသတည်း။ Dibbatītaṃ ဒိဗ္ဗတိတာ နေရောင်ခြည်ခြောက်သွယ်ရှင် ဘုရားရှင်ကိုယ်တော်မြတ်ကြီးတို့သည် maṃ ဘုရားတပည့်တော်ကို rakkhantu ဘေးရန်ကင်းပျောက် စောင့်ရှောက်တော်မူကြပါစေကုန်သတည်း။ Appaṭigoṇe ဂုဏ်တော်ထင်ရှားမြင့်မားပြည့်စုံခြင်းသို့ ရောက်တော်မူကြကုန်သော sabbepi လုံးစုံလျှင်ဖြစ်ကုန်သော ime sambuddhe ထိုဂုဏ်များရှင် ဘုရားရှင်ကိုယ်တော်မြတ်ကြီးတို့ကို၎င်း၊ sabbaso လုံးစုံကုန်သော sāvakānañca အဂ္ဂသာဝကအပေါင်းတို့ကို၎င်း namassāmi ဦးနိမ့်မှန်လျော် ကန်တော်ပါ၏။ Etena tissavaccanena ဤမှန်သောသစ္စာစကားကြောင့် me မမတပည့်တော်အား အဂ္ဂမြတ်သော ဇယမင်္ဂလာ အောင်မြင်ခြင်း ကောင်းကျိုးမင်္ဂလာဖြာဖြာသည် hotu စင်စစ်မသွေ ပြည့်စုံပါစေသတည်း။ Sambuddhe aṭṭhavīsati dvādasassa sahassake pañcasatasahassāni namāmi sirasāmahaṃ. Appakāvālukaggaṅgānantānibbutājinā tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Sambuddhe aṭṭhavīsati dvādasassa sahassake pañcasatasahassāni namāmi sirasāmahaṃ. Appakāvālukaggaṅgānantānibbutājinā Tīthaṃ dhammissa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. အဋ္ဌဝီတံ သုံးပါးဘဝ သုံးလောကတွင် ညာဏရောင်ဖိတ်အောင် ဘိသိက်နှင့် နှစ်ကြိမ် ရှိစုကုန်သော သမ္ဗုဒ္ဓေသ တစောင်ပမာ ဉာဏ်ရောင်ဝါဖြင့် သစ္စာပွင့်လင်း တရားမင်းတို့ကို၎င်း၊ ဒွါရသေသ သဟဿကေ နိဗ္ဗာန်ကိန်းအောင် ဆက်မွေလျောင်းသည် 12000 ကုန်သော သမ္ဗုဒ္ဓေသ လရောင်ပမာ ဉာဏ်ရောင်ဝါဖြင့် သစ္စာလင်းပြောင် မြတ်ဘုန်းကောင်းတို့ကို၎င်း၊ သစ္စာသရသဟဿာနိ သောင်းထိုင်စကြဝဠာ ခုံရောင်ရှိန် 500000 ကုန်သော သမ္ဗုဒ္ဓေသ နေရောင်ပမာ ဉာဏ်ရောင်ဝါဖြင့် သစ္စာလင်းထိန် မြတ်မုနိန်တို့ကို၎င်း၊ အဟံ အကျွန်ုပ်သည် တိရသ ဦးခေါင်းရတနာ မြတ်အင်္ဂါဖြင့် နမာမိ ရိုသေညွတ်ကြို လက်ဆောင်မိုး၍ ရှိခိုးပါ၏။ ကင်္ကာ ကင်္ကာယ ကင်္ကာမြေအတွင်း၌ ဝါလူကရှိကြကုန်သော သဲတို့သည် အဘက နည်းကြကုန်သေး၏။ နိဗ္ဗုဒ ဘုံစက်သိမ်း၍ ငြိမ်းတော်မူကြကုန်ပြီးသော ဇိန နှောင့်ယှက်ဖန်လာ မာန်ငါးဖြာကို အရိယာမဂ်ဘုံရောင်စက်ဖြင့် ချိုးဖျက်လွယ်ကူအောင်တော်မူသော ဘုရားရှင်ပေါင်းတို့က အနန္တ သင်္ချာဂဏန်းရေတွက်မှန်းလည်း ဆုံးခန်းတိုင်မြောက် မရောက်နိုင်ကြကုန်။ တေဇိနေသ ထိုဘုရားရှင်တို့ကို၎င်း၊ တေသ ထို 512000 နှစ်ကြိမ်ရှိစုကုန်သော ဘုရားရှင်၊ မရေမတွက်နိုင်သော ဘုရားရှင်တို့၏ ဓမ္မင်္စ တရားတော်မြတ်ကို၎င်း၊ သံဃေသ တပည့်သား သံဃာတော်မြတ်ကို၎င်း၊ အဟံ ကျွန်ုပ်သည် အာဒရေန အာဒရံ ရိုသေစွာ နမာမိ ရှိခိုးပါ၏။ နမကာရနုဘာဝေန ဤသို့ရှိခိုးပူဇော် ဖူးမြော်မှန်းလျော ကတော်ရသော ပဏာမကုသိုလ်စေတနာကြောင့် သဗ္ဗေ ခပ်သိမ်းကုန်သော ဥပဒ္ဒဝေ ဘေးရန်တို့ကို ဟိတဝါ ပယ်ဖြောက်၍၊ အနိကအန္တရာယာပိ တပါးမက များလှသွယ်သွယ် အန္တရာယ်တို့သည်လည်း အသေသသော အကြွင်းအကျန်မရှိသောအားဖြင့် ဝိနဿန္တု ပျောက်ပျက်ပါစေကုန်သတည်း။ ဗုဒ္ဓအနုဏ္ဏမရိယာသုသင်္ခယေ၊ ဗုဒ္ဓအနုဏ္ဏသုဟလာဓိသင်္ခယေ၊ ဗုဒ္ဓအရိယခေပကုလက္ခကပကေ ဝန္ဒာမိတေ စိရာနိရကမေအဟံ။ သုသင်္ခယေ ဘုရားအဖြစ် ပါရမီပုည ဖြစ်ခဲ့ရသော ခုနှစ်သင်္ချေတွင်၌ အနုဏ္ဏမရိယာ ဗြဟ္မဒေဝ ဘုရားစလျက် ရေတွက်ကိန်း 125000 ကုန်သော ဗုဒ္ဓသုတ်လူသခင် ဘုရားရှင်တို့သည် ဥပ္ပေစိန္ဓု ပွင့်တော်မူကြကုန်ပြီ။ ဒိသင်္ခယေ နှုတ်တော်မြတ်က ပါရမီယုတ်မြတ် ဖြည့်ခဲ့အပ်သော ကိုးသင်္ချေအတွင်း၌ အနုဏ္ဏသုဟလ ဂေါတမလျက် စသည်လျက် ဆင်းရဲတွက်သော 382000 ကုန်သော ဗုဒ္ဓသစ္စာသိမြင် ဘုရားရှင်တို့သည် ဥပ္ပေစိန္ဓု ပွင့်တော်မူကြကုန်ပြီ။ ခေပါရမီစထွေ ဖြည့်ခဲ့ပေသော လေးဖြာမြေရင့်သင်္ချေတွင်၌ ရိယာတကြိမ်နှစ်ဆူကုန်သော ဗုဒ္ဓဘုရားရှင်တို့သည် ဥပ္ပေစိန္ဓု ပွင့်တော်မူကြကုန်ပြီ။ လက္ခကပကေ ကမ္ဘာတသိန်းတွင်၌ ပကုပတုမူရဘုရားမှာ ဂေါတမတိုင် ရေတွက်ခဲ့သော တကြိမ်ခြောက်ဆူကုန်သော ဗုဒ္ဓဘုရားရှင်တို့သည် ဥပ္ပေစိန္ဓု ပွင့်တော်မူကြကုန်ပြီ။ တေစိရာနိရကမေ 512000 နှစ်ကြိမ်ရှိဆူကုန်သော မြတ်စွာဘုရားတို့ကို အဟံ တပည့်တော်သည် အာဒရံ ရိုသေစွာ ဝန္ဒာမိ ရိုသေပန်စွာ ရှိခိုးပါ၏ဘုရား။ သမ္ဗုဒ္ဓေ ထဝီသင်္သာ သဗ္ဗတေဇံ သဗ္ဗဂုဏံ သဗ္ဗသုခံ လဘတုမေ ဇဝိဇာယ ဇဟိဇဇာယ။ သဗ္ဗဗုဒ္ဓမဟာတေဇံ သဗ္ဗညုတဉာဏဝရံ သဗ္ဗသတ္တရု သဗ္ဗဘယ ဝိနဿန္တု အသေသတော။ Sabbādisaṃ ဘုန်းတန်ခိုး အာနုဘော်နှင့် ပြည့်စုံတော်မူသော၊ sabbagūṇaṃ ဂုဏ်တော်ပေါင်းနှင့် ပြည့်စုံတော်မူသော၊ aṭṭhavīsaṃ နှစ်ကျိပ် ရှိဆူကုန်သော sambuddhissa လေးသစ္စာမှန် ဉာဏ်ရောက်လျှင် ဖိတ်ထိုးထွင်းထင်ပေါ် သိမြင်တော်မူသော ဘုရားရှင်ကိုယ်တော်မြတ်ကြီးတို့၏ ānubhāvena အာနုဘော်ကြောင့် မိမိမှ ဘုရားတပည့်တော်အား sabbadukkhaṃ ချမ်းသာမှုအလုံးစုံကို labhatu မုတ်ချမသွေ ရရှိပါစေသတည်း။ Sabbaññutañāṇavaraṃ သိစရာအမှန် တစမကျန် သိမြင်တော်မူပေထသော mahātejaṃ ကြီးကျယ်သော တန်ခိုးဂုဏ်နှင့် ပြည့်စုံတော်မူသော issabodha ဘတ္တကမ္ဘာ၌ ပွင့်တော်မူမည့် ငါးဆူသော ဘုရားရှင်တို့၏ ānubhāvena တန်ခိုးရှိန်သော အာနုဘော်အားဖြင့် sabbasattru ခပ်သိမ်းသော ရန်အပေါင်းတို့ကို ခပ်သိမ်းသော ရန်အပေါင်းတို့သည် sabbabhayaṃ လုံးစုံသော ဘေးပေါင်းတို့သည် asesato ခြွင်းကျန်တစိမရှိသောအားဖြင့် vinassantu ကင်းစင်လွတ်မြောက်ပါစေသတည်း။ Sambuddhe aṭṭhavīsañca dvādasañca ime buddhā ekadesā sabbe buddhā duṭṭhadesā mahābuddhā tiṃsavīsā buddhā santi tiṭṭhantā buddhabhāvena ete buddhe buddhaguṇe namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Aṭṭhavīsaṃ နှစ်ကျိပ် ရှိဆူကုန်သော sambuddhissa လေးသစ္စာမှန် ဉာဏ်ရောက်လျှင် ဖိတ်ထိုးထွင်းထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvāvīsaṃ နှစ်ကျိပ် ရှိဆူကုန်သော ime buddhassa မြတ်စွာဘုရားကိုယ်တော်မြတ်ကြီးသည်လည်းကောင်း၊ sabbe လုံးစုံကုန်သော ekadesā buddhassa သုံးကျိပ်တစ်ဆူကုန်သော မြတ်စွာဘုရားတို့သည်လည်းကောင်း၊ duṭṭhadesā သုံးကျိပ်နှစ်ဆူကုန်သော mahābuddhassa မြတ်စွာဘုရားတို့သည်လည်းကောင်း၊ tiṃsavīsa နှစ်ကျိပ် ရှိဆူကုန်သော tiṃsavīsa aṭṭhavīsa နှစ်ကျိပ် ရှိဆူကုန်သော buddhassa မြတ်စွာဘုရားကိုယ်တော်မြတ်ကြီးတို့သည်လည်းကောင်း၊ tiṭṭhantā buddhabhāvena 33 ဖြာသော ဗုဒ္ဓဘာဝနာတို့သည်လည်းကောင်း၊ santi သုံးပုံသူအား အကျိုးများဖို့ ထင်ရှားမသွေ ရှိတော်မူကြလေကုန်၏။ Ete buddhassa ထိုမြတ်စွာဘုရားတို့သည်လည်းကောင်း၊ ete buddhaguṇassa ထိုမြတ်စွာဘုရား၏ ဂုဏ်ကျေးဇူးတို့သည်လည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးနှိမ့်မှန်လျော် ကန်တော့ပါ၏ရှင်ဘုရား။ Ete buddhassa ထိုမြတ်စွာဘုရားရှင်တို့ကိုလည်းကောင်း၊ ete buddhaguṇassa ထိုမြတ်စွာဘုရား၏ ဂုဏ်ကျေးဇူးတော်တို့ကိုလည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးနှိမ့်မှန်လျော် ကန်တော့ပါ၏ရှင်ဘုရား။ Tesaṃ ထိုမြတ်စွာဘုရားရှင်ကိုယ်တော်မြတ်ကြီးတို့၏ dhammañca မဂ်ဖိုလ်လေးတန် နိဗ္ဗာန်ပရိယာယ်တည်းဟူသော 10 ပါးသောတရားတော်မြတ်သည်လည်းကောင်း၊ saṅghañca သံဃာတော်ရှင်မြတ်တို့သည်လည်းကောင်း၊ dhammañca မဂ်ဖိုလ်လေးတန် နိဗ္ဗာန်ပရိယာယ်တည်းဟူသော 10 ပါးသောတရားတော်မြတ်ကိုလည်းကောင်း၊ saṅghañca သံဃာတော်မြတ် သံဃာတော်ရှင်မြတ်ကိုလည်းကောင်း၊ ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနှိမ့်မှန်လျော် ရှိခိုးကန်တော့ပါ၏အရှင်ဘုရား။ Namakārānubhāvena ရှိခိုးကန်တော့ရသော ပဏာမကုသိုလ်ကံစေတနာတို့ကြောင့် sabbe လုံးစုံကုန်သော upaddave ဥပဒ္ဒဝတရားတို့ကို hitvā ပယ်ဖြောက်၍ anekā antarāyāpi များပြားလှသော အန္တရာယ်အပေါင်းတို့သည်လည်း asesato ခြွင်းကျန်တစိမရှိသောအားဖြင့် vinassantu ကင်းစင်လွင့်ပျောက်ပါစေသတည်း။ Sambuddhe aṭṭhavīsañca dvādasañca sahassake pañcasatasahassāni gaṅgāyaṃ sonnavāluke parājitvā mahāphuṇḍe namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Aṭṭhavīsaṃ နှစ်ကျိပ် ရှိဆူကုန်သော sambuddhassa လေးသစ္စာမှန် ဉာဏ်ရောက်လျှင် ဖိတ်ထိုးထွင်းထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvādasañca sahassake နိဗ္ဗာန်ဂိတ်အောင် ဆက်မွေလျောင်းသည့် 12000 ကုန်သော sambuddhassa လာရောင်ဗြဟ္မာဉာဏ်ရောင်ဝါဖြင့် သစ္စာလင်းပြောင်း မြတ်ဘုန်းကောင်းတို့ကိုလည်းကောင်း၊ pañcasatasahassāni သောတိုက်စကြဝဠာ ဂုဏ်ဝါရောင်ရှောင်ဖိန် ဂုဏ်ဝါရောင်ရှိန် 5 သိန်းကုန်သော sambuddhassa နေရောင်ဗြဟ္မာဉာဏ်ရောင်ဝါဖြင့် သစ္စာလင်းပြောင်း မြတ်မုနိန်တို့ကိုလည်းကောင်း၊ ကင်္ကာယ ကင်္ကာပြည် လင်းဦးမြေအတွင်း၌ စုဏဝါလူကေ သဲလုံးတို့ကို ပရာဇိတဝါ ရှုံးစေပြီး၍ ဘဟုဖုံလေး မဟာဖုံလေး ကင်္ကာမြေထဲ ငွေသောင်သဲတို့၌ လွန်ကဲများစွာ ပွင့်တော်မူကြကုန်ပြီးသော သမ္ဗုဒ္ဓဿ မြတ်စွာဘုရားတို့ကိုလည်းကောင်း အဟံ ဘုရားတပည့်တော်သည် တိရသ ဦးခေါင်းရတနာမြတ်အင်္ဂါဖြင့် နမာမိ ရိုသေမြတ်နိုးရှိခိုး ကန်တော့ပါ၏ အရှင်ဘုရား။ တေသံ ကင်္ကာဝါလူသဲစုမက ပွင့်တော်မူကြကုန်ပြီးသော မြတ်စွာဘုရားတို့၏ ဓမ္မေသ မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသော တရားတော်မြတ်သည်လည်းကောင်း၊ ဓမ္မေသ မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသော တရားတော်မြတ်ကိုလည်းကောင်း၊ သံဃေသ ပရိယတ္တိတာဝန် ပฏิပတ်တိတာဝန်တို့ကို အားသွန်ကြိုးပမ်းထမ်းဆောင်တော်မူကြကုန်သော သမုဒိနွယ်ဖွား ထေးသံဃာများကိုလည်းကောင်း၊ အဟံ ဘုရားတပည့်တော်သည် အာဒရေဏ ကြည်ညိုရိုသေသောအားဖြင့် နမာမိ ဦးနှိမ့်မှန်လျော် ရှိခိုးကန်တော့ပါ၏ အရှင်ဘုရား။ နမက္ကာယာနုဘာဝေန ရှိခိုးကန်တော့ရသော ပဏာမကုသိုလ်ကံ စေတနာတို့ကြောင့် သဗ္ဗေ အလုံးစုံကုန်သော ဥပဒ္ဒဝေ ဥပဒ္ဒဝေတရားတို့ကို ဟိတဝါ ပယ်ဖျောက်၍ အနည်းကအန္တရာယ် ရာပြီးများပြားလာသော အန္တရာယ်ပေါင်းတို့သည်လည်း အသေသသော ကျွမ်းကျင်တတ်စိမရှိသောအားဖြင့် ဝိနန္တန္တု ကင်းစင်လွင့်ပျောက်ကြပါစေကုန်သတည်း။ သမ္ဗုဒ္ဓေထ ဝိသတိ မမ ကစ္ဆတိ ပုရတော ပဉ္စ ဗုဒ္ဓ မဟာတေဇာ မမ သိသေ နိသေသေတိ။ ဒိဗ္ဗတိတံ မံ ရက္ခန္တု ဟောတု မေ ဇယ မင်္ဂလကံ။ သဗ္ဗေ ဘိ မေ သာ နမာမိ ဂုဏေ အာပတ္တိ သမ္ဗုဒ္ဓေ။ အရိယာနဉ္စ သဗ္ဗေ သံ သာဝကာနဉ္စ သဗ္ဗသော။ ထ ဝိသံ နှစ်ကြိမ် ရှိစုကုန်သော သမ္ဗုဒ္ဓေ စ လေးသစ္စာမန် ရွှေညသခင် မြတ်စွာဘုရားရှင်တို့သည် မမ ဘုရားတပည့်တော်သည် ပုရတော ရှေ့၌ ကစ္ဆတိ ကြွရောက် ရွှင်ပြုံး သီတင်းသုံးတော်မူပါစေသတည်း။ မဟာတေဇော ကြီးကျယ်မြင့်မြတ်သော တန်ခိုးရှိတော်မူကြပါကုန်သော ပဉ္စ ဗုဒ္ဓ သံဃုပ္ပမယ ငါးဆူသော ဘုရားရှင်ကိုယ်တော်မြတ်ကြီးတို့သည် မမ တပည့်တော်၏ သိသေ အမျက်ထိတ်တင် ဦးခေါင်းပျဉ်၌ နိသေသေတိ မြကြီးရွှင်ပြုံး သီတင်းသုံးတော်မူပါပေသတည်း။ ဒိဗ္ဗတိတံ ဒိဗ္ဗတိတံနှင့် ရောင်ခြည်ခြောက်သွယ်ရှင် ဘုရားရှင်ကိုယ်တော်မြတ်ကြီးတို့သည် မံ ဘုရားတပည့်တော်ကို ရက္ခန္တု ဘေးရန်ကင်းပျောက် စောင့်ရှောက်တော်မူကြပါစေကုန်သတည်း။ အာပတ္တိဂုဏေ ဂုဏ်တော်ထင်ရှားမြင့်မားပြည့်စုံခြင်းသို့ ရောက်တော်မူကြကုန်သော သဗ္ဗေ အလုံးစုံလျှင်ဖြစ်ကုန်သော ဣမိ သမ္ဗုဒ္ဓေ သာ ထိုဂုဏ်များရှင် ဘုရားရှင်ကိုယ်တော်မြတ်ကြီးတို့ကိုလည်းကောင်း၊ သဗ္ဗသော အလုံးစုံကုန်သော သာဝကနဉ္စ အဂ္ဂသာဝကအပေါင်းတို့ကိုလည်းကောင်း နမဿာမိ ဦးနှိမ့်မှန်လျော် ကန်တော့ပါ၏။ ဧတေန သစ္စာဝစန ဤမှန်သောသစ္စာစကားကြောင့် မေ မမ တပည့်တော်အား အဂ္ဂမြတ်သော ဇယမင်္ဂလာ အောင်မြင်ခြင်း ကောင်းကျိုးမင်္ဂလာ ဖြာဖြာသည် ဟောတု စင်စစ်မသွေ ပြည့်စုံပါစေသတည်း။